ଯେ ମହାରାଜ, ଭଲ୍ ଅଛନ୍ କେଁ? ପୁରାପୁରି ଭଲ୍। ବଢ଼ିଆ ଦିଶୁଛ ଯେ। ସୁନ୍ଦର ବି ଦିଶୁଥିମି। ତମର ମେଛାତି ମୁଇଁ ଫିଦା, ଜାନଛ କି ନି? ଇ ମେଛାତି ତୁମେ ଯଦି ଛୁଟିଆ ମୁଟିଆ ଘର ଛାବ ବେଲେ ବି ପାଏନ୍ ନା ଗଲେ। ସତେ? ହଁ। ଇବା, ଏନ୍ତା ହେଲେ ବହୁତ ଡିମାଣ୍ଡ ମେଛାର। ଏନ୍ତା ହେଲେ ଦେବ ସେ? ଏନ୍ତା କେନ୍ତା ଦେଲି ମହ? ଇବା। ଫୁକଟିଆ ଦେମୁ। ଇବା। ଲୋକ୍ ପରେ ହେ ମା ମାନେ ତାକର ବାଲ୍‌କେ ରଖିଦିସନ୍ ଆଉ ସେ ଫେରି ବାଲା ହେଲେ ଏଇଟା କରସନ୍। ମୋର ମେଛାର ବହୁତ ଡିମାଣ୍ଡ। ହଁ। ହଁ, ଲଣ୍ଡନରୁ ଏଇଟା ଫୋନ ହଉଛି। ଲଣ୍ଡନରୁ ଫୋନ ଅଛେ? ହଁ। ଆରେ ବାପ ରେ। ହନୁମାନ ପ୍ରସାଦ ଜାଣିଛ କହୁତ କସନ୍ ଯେ। Very everything for you. ବେଲେ ହନୁମାନ ପ୍ରସାଦ ବି ଜହ ଦାମିତା। ହଁ। ହଁ। ବେଲେ ଡାକ ସେ ଆର୍ କାହା କାହାକେ, ମୁଇଁ ଏକଲା ଥିଲେ ଭଲ୍ ନାଇଁ ଲାଗେ କିନି। ଡାକ। ଇବା ଡାକ। ଇବା ସେ ଡାକବାର ଲୋକ୍ ଯେ। ଡାକ। ଇବା। ଆରେ। ମୁଇଁ ନି ଡାକେ ନା, ତମେ ଡାକବ ବୋଲେ। ତମେ ମାଇ। ମହାରାଜଙ୍କର ଆଦେଶ କ୍ରମେ ଆଉ ନୀଲୁ ଦାଦାର ଅନୁରୋଧ କ୍ରମେ ଆମେ ଆର କମେଡି ପାର୍ଟିକେ ଡାକମା। ଆସିକରି ଦୁହି କମେଡି ପାର୍ଟି ଜୋରଦାର ଲୋକ ହସାବେ ଆଉ ମନ୍ତ୍ରୀ ଆଜ୍ଞାଙ୍କର କହିବାର ଅନୁଯାୟୀ କୁଦକୁଦାବେ। ଜୋରଦାର ତାଲି ଦେଇକରି ସ୍ୱାଗତ କରୁନ୍ ବିକେ ମିଡିଆ, ଆମର ବଡ଼ି ଖୁସା ବଡ଼ି, ଖୁସା ବଡ଼ି, ଆମର ବଡ଼ି। ଯିବେ ମଚାଲକେ ଚଢ଼ି, ହସି ହସି ସବେ ଯିବ ଗଡ଼ି। ମଚାଲକେ ସ୍ୱାଗତ କର୍ମା, ବିକେ ମିଡିଆ, ଖୁସା ବଡ଼ି। ହ୍ୟାଲୋ। ସର୍ବମଙ୍ଗଳେ ମାଙ୍ଗଲ୍ୟେ ଶିବେ ସର୍ବାର୍ଥ ସାଧିକେ ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ନାରାୟଣୀ ନମୋସ୍ତୁତେ। ବୀରାଧି ବୀରବର ପ୍ରବଳ ପ୍ରତାପୀ ମହାରାଜ ତାରକାସୁରଙ୍କର ଜୟ ହଉ, ମହାରାଜଙ୍କର ଜୟ ହଉ। ପ୍ରିୟ ଦର୍ଶକ ବନ୍ଧୁ, ଏଠାରେ ଉପସ୍ଥିତ ଥିବା ଏହି ଯାତ୍ରା କମିଟିର ସଭାପତି, ସମ୍ପାଦକ, ସମସ୍ତ ସଭ୍ୟ ଏବଂ ଦୂର ଦୂରାନ୍ତରୁ ଆସିଥିବା ସମସ୍ତ ଦର୍ଶକ ଦର୍ଶିକାମାନଙ୍କୁ ବିଜେ ମିଡିଆ କଟାପାଲି ତରଫରୁ ନମସ୍କାର। ଆରମ୍ଭ କରୁଛୁ ଆମ ବିଜେ ମିଡିଆ। ତା ପୂର୍ବରୁ ମୁଁ ମହାରାଜଙ୍କର ଆଦେଶ କ୍ରମେ ସୂଚେଇ ଦେବି ଯେ ଆମେ ଦୁଇଟି ପର୍ଯ୍ୟାୟ ରଖିଛୁ। ପ୍ରଥମ ପର୍ଯ୍ୟାୟ ବିଜେ ମିଡିଆ, ତାପରେ ପରେ ପୁଣି ଦ୍ୱିତୀୟ ପର୍ଯ୍ୟାୟ ଆଉ ଥରେ ଆସିବୁ ବିଜେ ମିଡିଆ ଟିମ୍କୁ ଧରିକିରି। ସବୁ ଫଟୋ ଭାଇମାନଙ୍କୁ ଅନୁରୋଧ କରମି, ବନେ କରି ଉଠାବ ଫଟୋ, ଗୁଟେ ପରେ ଗୁଟେ ଆଏବେ ଇନକେ ଲମଚଟୁ, ବିଜେ ମିଡିଆର ସବୁ ଲମଚଟୁ। ଠିକ୍ ଅଛେ, ଆସୁନ୍ ଦେଖମା। ଆଉ ଆପଣମାନଙ୍କୁ ଆଉ ଗୁଟେ ଅନୁରୋଧ କରିକିରି କାର୍ଯ୍ୟକ୍ରମ ଆମର ଆରମ୍ଭ କରମୁ ଯେ ଆମ କଳାକାରମାନଙ୍କୁ ଦୁଇଟା ଜିନିଷ ଦରକାର ଦର୍ଶକ ବନ୍ଧୁ, ଗୁଟେ ହେଲା ତାଲି ଆଉ ଗୁଟେ ହେଲା ଗାଲି। ଯେନ୍ଟା ବି ଦେବ ସେଟାକେ ଧରିକିରି ଆମେ ଘରକେ ପଲାମୁ ଚାଲି ଚାଲି। ଧନ୍ୟବାଦ। ଆସୁନ୍ ଦେଖମା ବିଜେ ମିଡିଆ ତାର ପ୍ରଥମ ପର୍ଯ୍ୟାୟ। ଲମଚଟୁ ମାନେ ଆମର କେନ ଅଛେ, ଦୌଡ଼ିତେଲ ଆସ ଲମଚଟୁ। ମହାରାଜ କି ଜୟ ହୋ। ଭଲ। ମହାରାଜଙ୍କର ଜୟ ହୋ। ଜୟ ହୋ। ଧନ୍ୟବାଦ। ଭଲ ଅଛ? ଏ ମା ମାଲତୀ ନାନୀ, ଏ ମା ତୁଇ ତ ଆଜକା ବଢ଼େ ସୁନ୍ଦର ଦିଶୁଛୁ ଗା, ପୁରା କେତନି କେତେ। ମୁଇଁ ତ ମୁଲୁ ହେନ୍ତା ଦିଶସି। ଯେ ଶୁନ୍ ତ ରେ ମାଲତୀ ନାନୀ, ମତେ ଯାହା ଲାଗୁଛେ କି ନି, ତୁଇ ପଦମପୁରର ପିଲାମାନକେ ନା ଫସେଇ କରି ଯିବୁ। ଆଉ କେନ୍ତା କରମି ସେ? ଯେ ଶୁନ୍ ତ ରେ ନାନୀ, ଏତେ ସୁନ୍ଦର ବାନ୍ଦର ଦିଶୁଛୁ, ରିଲ୍ସ ଗୁଟେ ଚାଲ୍ ନ ବନାମା। ମୋର୍ ପାଖେ ତ ମୋବାଇଲ ନାଇନ, କାଣାକେ ବନାମା? ଏ ମା, ମୋର୍ ମୋବାଇଲଟା ବି ତ ପଡ଼ିକିରି ଭାଙ୍ଗିଗଲା ରେ ନାନୀ। ଏ ବା, ହେ, ବହୁ ରେ। ବହୁକେ ମୁଇଁ ତଲି ପଡ଼ାନୁ ନୁନି ନାନୀ ପାଇବାର ବହୁ କି ହେଇଗଲେ ଯେ। ବହୁ ମୋର, ବହୁ ମୋର, ବଜନା ଟିକେ, ବଜା ଟିକେ ବଜା। ବହୁ ମୋର କାହିଁ ଗଲେ, ବହୁ ମୋର କାହିଁ ଗଲେ, କାହିଁ ଗଲେ ରେ ବୁଆ। ଇବା ବଜା। ଇବା ବହୁ। ହଁ। ତମେ ଇନ ଅଛ ଗୋ? ମୁଇଁ ଯେ ତଲି ପଡ଼ାନ ନୁରୁଥିନି। ମୁଇଁ ସକାଲ ବେଲେ ଇନ ଥିସି, ତମେ ନି ଜାନି କେଁ? ଏ ନାନୀ, ଦେଖଲୁ, ଯାହିଁ ଗୁଡ଼ ତାହିଁ ଚାଟି, ଆସଲେ କି ନି? ହଁ। ଏ ବହୁ, ତମେ ଗୁଡ଼ନୁ ମୁଡ଼ ତକ୍ ପୁରା ସୁନ୍ଦରୀ ଦିଶୁଛେ ଯେ, ଦିନକେ ଦିନ ସୁନ୍ଦରୀ ହେତେ ଯାଉଛ ଯେ। ଇଟା ତମର ଦାଦାର ଲାଗି। କେନ୍ତା? ମେକଅପ୍ ଆନି ଦେସନ୍ ମତେ। ଏ, ଇଟା କେହିଁ ବାହାରିଲ ସେ ତମେ? ଯେ ଶୁନ ତ। କହ ତ। ଆମର ରିଲ୍ସ ଭିଡିଓଟେ ବନେଇ ଦିଅ ତ। ରିଲ୍ ଭିଡିଓ? ହଁ। ବନେଇ ଦେମା। ହଁ। ହେଲେ କି ନି, ତମର ବହେନ ଗୁଟେକେ ଫସେଇ ଦେବ କେଁ ବୋଲସି। ବୁଆ ଗୋ, ଚାଟି ଏଡ଼େ ଅଛେ, ଦେଖ ତ, ହାତୀ ଏଡ଼େ କବାର କରସି ଯେ। ବେଲେ ବନେଇ ନି ଦିଏ ସେ। ଏ ଶାନ୍ତନୁ, ତମେ ହେଲେ ଟିକେ ବନେଇ ଦିଅ ତ। ବହୁ ଗୋ ବହୁ, ତମର ବହେନ ଗୁଟେ ପଠେଇ ଦେଲେ ଯେ। ଏ ବୁଆ, ଏ ଦେଖ ରେ, କେନ୍ତା କେନ୍ତା କରବ ଯେ। ହଏ ରେ, ଆମେ ମାନେ ବହୁ ମାନେ ଅଛୁ ଯେ ତୁମର ବହୁ ମାନଙ୍କର ଥି କାମ ନି ଚଲବା ଯେ ମୋର୍ ବହେନ ମାନକେ ଫେର୍ ଆଏତେ ପକାଲା ନ। ବହୁ ଗୋ। ଆହା। ମୋର୍ ବହୁକେ ଫସାମି, ମୋର୍ ବହୁକେ ଫସାମି, ଆର୍ ଗୁଟେ ଫସାମି। ମୋର୍ ବହୁକେ ଫସାମି। ତମେ ତମର ବହେନକେ କହିଦିଅ ଯେ। ତମେ ରିଲ୍ ଭିଡିଓଟେ ବନେଇ ଦିଅ, ତାରପରେ ଦେଖମା, ହେଲା? ବହୁ ସାଇରୀଟେ ମାରମି କେଁ? ମାର। ମାରମି ତ? ମାର। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ଦେଶୀ କୁକୁରାର ଝୋଲ ଆରୁ ବଏଲର କୁକୁରା ମାଂସ। ମୁଇଁ ପାଡ଼ଲେ ନି ଗନ୍ଧେ, ତମେ ଜାନସ। ଦେଖ ତ ରେ ରୋଇଖିଆ, କେନ୍ତା କେନ୍ତା କଥା କହେସି ଯେ। ଇ ଗାଡ଼ସୁଆର ମୁହେଁ ଲାଜ୍ ନ ରେ ନାନୀ। ଏ, ବନାବ ବେଲେ ବନ, ନାହେଲେ ହେତକି ଲୋକ୍ ଅଛନ୍ ଡାକମୁ। ନାଇଁ, ନାଇଁ, ନାଇଁ। ଇମାନକେ ସାଇରୀ ମାନିବେ, ସରି, ସରି। ଇମାନକେ ସାଇରୀ ମାନି, ରହ, ମୋର୍ କଥା ଶୁନି ହୋ। ତମକେ ଗୁଟେ ସାଇରୀ ମାରମି କେଁ? ମାର। ସତେ? ସତେ। Of course. Of course. Is the very happy moment. ହଁ, ଚାଲ ମାର। ସତେ ତ? ଏ ଦେଖ। ହଁ, ଦେଖାଅ। ହାଁ? ଦେଖାଅ। ଏ ଦେଖ। ମୋର୍ ମୁଡ଼ର ବାଲ୍ କେନ୍ତା ଦିଶୁଛେ, କାଟି ଦିଛେ ଯେ। ହେଟା କିନି ଭଲସେ କାଟି ନି ଜାନଲା, କେନ୍ ଭଣାରେ କାଟଲା ଯେ। ମତେ କହିତି ତ ମୁଇଁ କାଟି ଦେଇଥିତି। ଏନ୍ତା କରବ ବେଲେ ରହ, ସାଇରୀଟେ ମାରି ଦଉଛେଁ। ମୋର, ଏଦରେ। ଏ। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ମୋର ବେଇ ଘରେ ରାନ୍ଧିଛନ୍ ଆଲୁ ଭଜା। ଆରୁ ତୁମର ପ୍ୟାର୍ ଥି ହେଇଗଲି ନା ମୁଇଁ ପାଗଲ ବଝା। ଭାଗ ରେ ଗାଡ଼ସୁଆ। ଆସ ସାଙ୍ଗେ ଭାଗମା। ଏ, ରିଲ୍ ଭିଡିଓ ବନାବ ବେଲେ ବନ, ନାହେଲେ ଯ। ବନେଇ ଦେମା କେଁ? ଆସ ବନେଇ ଦେମା। ହଁ, ବନେଇ ଦିଅ। ବନେଇ ଦିଅ ଟିକେ, ମୋର୍ ସୁନା ଦିଅ ଟିକେ। ଠିକ୍ ଅଛି। ବନେଇ ଦିଅ। ମୋର ମୋବାଇଲ କି ଗଲା ରେ? ଦେ। ଚାଲ, କେନ୍ ଗାନା ଥି ବନାବ? ହଁ, ଚାଲ। ବଜା, ହଁ। ତମେ ଇଆଡ଼େ କର, ମୁଇଁ ଇଆଡ଼େ କରୁଛେଁ। ଠିକ୍ ଅଛେ। ହଁ। ଗାନା ବଜାବି କି ଗାଇମି? ବହୁ, ଏବେ ଗାନା ବଜା। ସମୟ ଦେବ ଟିକେ। ସଙ୍ଗ, ସଙ୍ଗ। ମୁଇଁ କି ଦଉଛେଁ। ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ଓ ମା, ସଜନୀ ଗୋ, ଆମର୍ ଲାଗି ସମୟ ଦେବ ଟିକେ। ମା ଦଉଛେ ଘରେ ଗାଲି ଦୁର୍କୁଟା। ମା ଦଉଛେ ଘରେ ଗାଲି ଦୁର୍କୁଟା। ମା ଦଉଛେ ଘରେ ଗାଲି ଦୁର୍କୁଟା। ଭଲ୍, ଏଦେ ରିଲ୍ ବନେଇ ଦେଇଛେ, ପୋଷ୍ଟ କରିଦେବ। ହଁ, ହଁ। ଏ ବାହାର କିଏ? ମା ଗୋ, ମା ଗୋ, ମତେ ଦେବାରର କନିଆ ପିଟଲା। କାର କନିଆ ପିଟଲା? ଦେବାରର କନିଆ। କେନ୍ଟା? ନା ଜାନ, ଲମି ଯାଇଛେ। ସେ ନମନାକି ମେହେଜି ତତେ ପିଟଲା? ହଁ। କେଁ ହେଲା ଯେ? ସୋ ସୋ। ହେଁ? ତତେ ସୋ ସୋ ପିଟଲା? ହଁ। ଆଜ୍ ହେ ମେହେଜିକେ ଛାଡ଼େ ନି। ମୋର୍ ଝିକେ ହାତ ଲଗେଇଛେ। ଏ, ଚାଲ୍, ଚାଲ୍। ଇ ମାନେ ଗୋଡ଼ ଲାଗବେ। ଚାଲ୍, ଚାଲ୍, ଚାଲ୍। କଥାଟେ ପଡଲା ବୋଲିକିରି ଆଜ୍ ମୁଇଁ ତତେ କଥା ପଦେ କହୁଛେଁ। ହେ ଦେବାରର କନିଆ ନି କେଁ, ତତେ ଘାଏ ବି ନି ସହେ ରେ ନାନୀ। ସବୁବେଲେ ତୋର ଚୁପରା କରୁଥିସି। ଆଜକା ଜାନିଛୁ, ହେ ବନ୍ଧାଟେ କିନି, ହେ ଦେବାରର କନିଆ କହୁଥିଲା ଯେ, ତୁଇ ପରେ ଇ ପଦମପୁରର ପିଲାମାନକେ ଫସେଇଛୁ ଆର୍ ରସେଇଛୁ। ହେ ଭିତରିଆ କଥା ହେ ବରୁଗେନ କେନ୍ତା ଜାନଲା ରେ? ଏ, ହେ ମେହେଜିକେ ଛାଡ଼େ ନି। ଯେ ଶୁନ୍ ତ ରେ ନାନୀ, ମୁଇଁ କହେଲି ବୋଲିକିରି କିନି ହେ ଦେବାରର କନିଆକେ ନି କହେବୁ, ନାହେଲେ ହେ ମେହେଜି ମତେ ରହି ବସିକେ ନି ଦିଏ। ହଁ, ନି କହେ। ହଁ, ଶୁନ୍ ତ ରେ ନାନୀ, ମୁଇଁ ଯାଉଛେଁ ନା ଘରକେ, ମୋର୍ କେତେ କାମ ଅଛେ। ଯା, ଯା। ଚାରେ ନନୀ ଚଲ୍, ତତେ କେନ୍ତା ପିଟୁଛେ ଦେଖମା। ଏ, କନିଆ ଦେବାରର, କେନ ଅଛୁ ଯେ ବାହାର? ଏ, ଦେବାରର କନିଆ, କେନ ଅଛୁ ଯେ ବାହାର? ଏ, ନମନାକି ମେହେଜି, କେନ ଅଛୁ ରେ? ହ୍ୟାଲୋ। ମତେ ଗୁଟେ କିଏ ଡାକୁଛେ କାଁ ରେ? ତତେ ଡାକୁଛେ ନେ ରେ, ତତେ ସପୁଛେ ରେ ବର ରୁଗେନ। କାଁ ବୋଇଲୁ ରେ ଭାଇ ଖାଇ? ମତେ ଭାଇ ଖାଇ ବୋଇଲୁ ରେ ବୁହେନ ଖାଇ? ମତେ ବୁହେନ ଖାଇ ବୋଲଛୁ? ତୁଇ ମାମୁ ଖାଇ, ମାଇ ଖାଇ, ଭତ୍ତା ଖାଇ, ଭାଞ୍ଜି ଖାଇ। ତୁଇ ଦେଢ଼ ଶଶୁର ଖାଇ, ତୁଇ ମଙ୍ଗଳା ଶଶୁର ଖାଇ, ତୁଇ ଦୁର୍ଗା ଶଶୁର ଖାଇ, ତୁଇ ସବୁ ଖାଇ। ଏ ବର୍ଗିଆ, ମନ ଲାଗ ନେଇ, ନେହେଲେ ମୁଖ ଦଲି ଦଲି କହୁଛୁ। ତୁଇ ବି ମନ ଲାଗ ନେ, ତତେ ବିରି ଦଲବେ ଦଲି। କାଁ ବୋଇଲୁ? ହେ ତୋର ଇ ଗୁଣ ଲାଗି ଇ ପଦମପୁର କେନ୍ସି ମେହେଜି ଅନ୍ ବୋଲବା। ମେହେଜି ମାନେ ମତେ ଅଏନ୍ ନି ବୋଇଲେ କେଁ ହେଲା? ତାକର ମୁନୁଷ ମାନେ ତ ମତେ ଅଏନ୍ ବୋଲୁଛନ୍। ଯା ଦେଖବୁ ଯା, ମୋର୍ ନମ୍ବର ସବୁ ନ ଅଛେ। ଲାଷ୍ଟକେ 70 ନମ୍ବର କାରଟା ବୋଲଛୁ, ମୋରଟା। ଆଉ ତୁଇ କେତେ ଥାର୍ଡ କ୍ଲାସ ମେହେଜି ହଉ ଯେ, ତୋର ନମ୍ବର ପରେ ତୋର ମୁନୁଷ ବି ନି ରଖି। ଓରେ, ଆମର କାଁଟା ଅଭାବ, ଆମ ଘରେ ସବୁ ଅଛେ। କାଁ ବୋଇଲୁ? ଆମ ଘରେ ସବୁ ଅଛେ। ସବୁ ଅଛେ? ହଁ। ସବୁ ଅଛେ ବୋଲଛୁ? ସବୁ ଅଛେ। ହେ ଖୁରିଟେ ଓ ଗିନାଟେ ହେତ୍କି ନ। ଓ ଇ ଶାଢ଼ୀ ଗୁଟେକେ ଦେଖ ତ, 6 ମାସ ହେଲା ନ ପିନ୍ଧୁଛେ, ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ, ଫାଲେ କାଞ୍ଚଲେ ଫାଲେ ପିନ୍ଧୁଛେ। ଏ ଭାଇ, ମୁଇଁ ଫାଲେ ପିନ୍ଧେ କି ଗୁଟା ପିନ୍ଧେ, ତୋତେ କେଁ ବାଧଲା ରେ, ବାଧଲା? ହଁ, ମତେ ବାଧଲା, ବାଧଲା। ଯା, ବାଧଲା ବେଲେ ଉଠକି ଯା। ଏ ମେହେଜି, ହ୍ୟାଲୋ। ମନ ଲାଗନେ, ତୋତେ ଚିରି ଫାରି କରି ଶୁଖେଇ ଦେମି। ଓ, ମତେ ଚିରି ଫାରି କରି ଶୁଖେଇ ଦଉଛି। ଆଉ ତୋର ଏ ଭାଇଟା ଗାଧି ଯେ ଲୁଙ୍ଗି କଲେ କେନ୍ତା ଶୁଖେଇ ନାଇଁ ପାରବା। ମେହେଜି, ମୋର୍ ଛୁଆକେ ତୁଇ ପିଟି କରି ଇନ ଦାଦାଗିରି ଦେଖୁଛୁ? ଦାଦାଗିରି ଦେଖୁଛୁ? ସେ ନ ପିଟି ଦେମି କହି ଦଉଛେଁ। ମତେ? ହଁ। ମୁଇଁ କାର ଘର ତୁଇ ଜାନିଛୁ? ଜମିଦାର ଘରର ବୋହୂ ବୋଲେ ଆମର ନାଁ ପଡୁଛି। ଯାର ଘରର ହାଅ, ତତେ ସେ ନୁ ପିଟମି। ସତେ? ହଁ। ଖାଲି ଛିଁ ଦେଖ ତ। ଛିଁ କାଣା ବୋଲଛୁ ଦେଖ, ତତେ ପିଟି ଦେମି ଦେଖ। ଏ ଥରେ ପିଟଲୁ କିଛି ନାଇଁ। ଥରେ ପିଟଲେ ମୁଇଁ ମାଫ କରିଦେସି। ଦେଖ, ତତେ ଦୁଇ ଥର ପିଟି ଦେମି। ଦୁଇ ଥର ପିଟଲେ ବି ମୁଇଁ ମାଫ କରିଦେସି। ତତେ ତିନି ଥର ପିଟି ଦେମି। ଏ ବୁଆ, ତୁଇ ପିଟୁଥିବୁ ଯେ ମୁଇଁ ଠିଆ ଉଠିଯିମି କେଁ? ମୁଇଁ ମନ୍ଦିର କା ଘଣ୍ଟି କେଁ? ତତେ ଦେଖ, ହାତ ଲଗେଇଛେଁ, ଇହା ତତେ ଗୋଡ଼ ଲଗାମି। ମତେ ତୁଇ ଗୋଡ଼ ବି ଲଗେଇ ଦେବୁ? ତୁଇ କାଣା କରବୁ ରେ? ତୁଇ ମତେ କାଣା କରବୁ? ଦେଖ, ହାତ ଲଗାଲୁ ସହେଲି, ଗୋଡ଼ ଲଗାଲୁ ବି ସହେଲି। କାଲ ସକାଲ ବହୁ ତୋ ନାଁରେ ମୁଇଁ ମିଟିଂ ବସା। କାଲ ସକାଲେ ତ ମୁଇଁ ଥାଏନେ, ମୁଇଁ ତ ମୋର୍ ଦିଅର ଲାଗି ଟୁକେଲ ଦେଖି ଯିମି। ଯେ ସଜନୀ ରେ, ଆରକ ଦିନେ କେନ୍ ଯିବୁ? ଆରକ ଦିନେ ତ ମୁଇଁ ମୋର୍ ମା ଘରକେ ଯିମି। ଆଉ ତାର ଆରକ ଦିନେ କେନ୍ତା କରବୁ? ତାର ଆରକ ଦିନେ ତ ଆମେ ଧାନ ସିଝାମୁ, କନ୍ଦା ଖା। ବୁଧବାର, ଗୁରୁବାର, ଶୁକ୍ରବାର, ଶନିବାର ଦିନେ କେନ୍ତା କରବୁ ରେ ସଜନୀ, ଶନିବାର ଦିନେ କେନ୍ତା କରବୁ? ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ ରେ ସଜନୀ, ଶନିବାର ଦିନେ ଆମେ ଶନି ମେଲା ପଢ଼ାମୁ। ହେ ରବିବାର ଦିନେ ତ ଛୁଟି ପଡୁଛେ, ହେଟା ତ ପୁରା ସବେ ଫିରି ଥିବେ। ଆମେ ତ ରବିବାର ଦିନେ ପିକନିକ ଯିମୁ ନରସିଂହନାଥ, ନରସିଂହନାଥ। ହେ ସୋମବାର ଦିନେ ପୁରା ଫାଇନାଲ ମିଟିଂ କରି କରି ଅଛେ। ହେ ସୋମବାର ଦିନେ ହେଲେ କେନ ଆମେ ଇନ ଥିମୁ ଯେ, ଆମେ ତ ବରଗଡ଼ ଜାଗା ନେଲୁ ନ, ହେନ ରହେମୁ। ଆରେ ଶୁନ ତ ରେ ବେହାଜି, ହେ ବରଗଡ଼କେ ଯାଇକରି ହେଲେ ମିଟିଂ ବସାମି। ହେ ଟାଉନର ଲୋକେ କେନ ହେଲେ ତୋର ମିଟିଂକେ ଆଏବେ ରେ? ହେମାନେ ପରେ ତାକର ଝାଡ଼ା ଯିବାର ସମିଆ ନାଇନ, ଓ ତୋର ମିଟିଂକେ ଆଏବେ। ବେଲେ ମତେ ଯେନ୍ତା ପିଟିଲୁ, ମୁଇଁ ତତେ ହେନ୍ତା ସେସନ। ଏ, କିରାଇଟା ମାନେ, କାହାର ଗାଳି ଲାଗୁଛ ରେ? ମୋର ନାତି ଶୁଇ ନି ପାରବା। କାଁ ବଏଲୁ? ମୋର ନାତି ଶୁଇ ନି ପାରବା ତୁମର ଲାଗି। ତୋର ନାତି ଶୁଇ ନି ପାରବା ତେ ଆମେ କାଁ କଲୁ? ତମେ ଗାଳି ଲାଗୁଛ, ଯେନ୍ତା କାଁ କର, ମୁଇଁ ନି ଜାନେ। ତତେ କାଁ ହେଲା ଯେ ବାଧୁଛେ? ଏ ବାବା। ହେ ଗୋ ମାମା, କେନ୍ତା ନାତ ଭଟ ହେଇଛୁ ଯେ, ଖାଲି ଗାଁ ଯାକି ଲୋକର ଗାଲି ଲୋଡ଼ି ମରୁଛେ। ମୁଇଁ ପରେ 40 କେଜି ଥିଲି ଯେ, ତାର ଗାଲି ଖେଇକେ 80 କେଜି ହେଲି। ତୁଇ ଲୋକ ଗାଲି ଲାଗୁଛେ ଯେ, ତମର ଆମେ ବି ଯେନ୍ତା ଗାଲି ଲାଗବେ। ଆମର ବହ ମାନେ ଲାଗୁନ କି ଯିଏ ଲାଗୁନ, ତତେ କାଁ ହେଲେ ବାଧୁଛେ? ତୁଇ ଘରକେ ଯା। ଓ, ଯା, ମୁଇଁ ତମେ ଯେନ୍ତା କର। ଯା, ଭତ୍ତା ଦଉଛେ, ନେଇ ଯା, ଭତ୍ତା ଦଉଛେ। ଓ, ଇନକେ ଗାଲି ଲାଗୁଛେ। ଏ, ତୁଇ କାହାକେ ଡାକବୁ ଡାକ, ମୁଇଁ ଇନ ଠିଆ ହେଇଛେଁ। କାହାକେ ଡାକମି? ତୁଇ ଦେଖୁ ଦା, କାହାକେ ଡାକମି ଯେ। ହଁ ଗୋ, ଶୁନୁଛ କେଁ? ଆଗୋ ବାବୁର ବୁଆ, ଶୁନୁଛ କେଁ? I am coming. କାଣା ହେଲା ବେଲ୍ ମ୍ୟାଡମ୍? ଗାରସୁଆ, କାଣା ହେଲା ବେଲ୍ ମ୍ୟାଡମ୍? ମତେ ଲାଲ ଭିଟା ପିଟି ଦେଲା, କାଣା ହେଲା ମ୍ୟାଡମ୍? ଗାରସୁଆ, ଦେଖ। ଏ ବୁଆ, ଇଟା ତୋର ମୁନୁଷ ହେ? ଏ ବୁଆ ଗୋ, ଇଟା ମୋର ଏକମାତ୍ର ସଲମାନ ଖାନ। ଏ ବୁଆ, ଏ ବୁଆ, ପଙ୍ଖା ପୁଙ୍ଖି ବନ୍ଦ କର, ଉଡ଼େ ଉଡ଼ା ନେବା। ବୁଆ, ତୋର ଗୁଟେ ବୋଲି ମୁନୁଷ ହେ, ଦେଖ ରେ, ମୋର ସିନା ଯାହାକେ ଯେତେ। ଏ ମେହେଜି, ତୁଇ ଏତେ ଲୋକର ଆଗରେ ମୋର ଇଜ୍ଜତ ନଉଛୁ। ଏ ବୁଆ, ତୋର ତ ପଇସା ପତର ନେଇ ନି ପାରେ, ଇଜ୍ଜତ ହେଲେ ନେସି ବୋଲୁଛେ। ମୁଇଁ କିଏ ତୁଇ ଜାନିଛୁ କି ନି ଜାନି? ଏ ବୁଆ, ତୁଇ କାଁ ମୋହନ ମାଝୀ କି ନବୀନ ପଟ୍ଟନାୟକ ହୋଇ ତତେ ଜାନମି ରେ, ଜାନମି। ମୁଇଁ ଯେତେବେଲେ ଏ ରୋଡେ ଚାଲି ଯାଏସି, ମୋର ସାଙ୍ଗେ କେତେ ଲୋକ ସେଲଫି ନେସନ୍, ତୁଇ ଜାନିଛୁ କି ନି ଜାନି? କାଣା? ତୁଇ ରୋଡେ ଚାଲି ଗଲେ ତୋର ସାଙ୍ଗେ ସେଲଫି ହଉଛନ୍? ପଚରା, ସେଲଫି ନେସନ୍ କି ନି ଯେ? ହେଟା ତୁଇ ମରି ମୁରା ଯିବୁ ବୋଲି ଫଟୋଟେ ଥଉଛେ, ଷ୍ଟାଟସ୍ ଦେମୁ ବୋଲଛନ୍। RIP ଲିଖବେ, RIP। କେନ୍ତା କଥା କହୁଛେ ଯେ? ଆରେ ମୋର କିଏ? ମୋର ଘଇତାକେ ହିଂସା କରୁଛୁ। ତୋର ଘଇତାକେ ଟିକେ ଡାକ ତ ଦେଖମା। କେନ୍ତା ଯେ? ଡାକ, ତୋର ଘଇତାକେ ଟିକେ ଡାକ, ଦେଖମୁ। ମୋର ଘଇତାକେ ଦେଖଲେ ପ୍ୟାର ହେଇଯିବା ରେ। ଓ, ମତେ ପ୍ୟାର ହେଇଯିବା ରେ। ମୋର ଘଇତା ତ ନାଇଁ ନ, ନାଇଁ, ନାଇଁ। କାଣା ନାଇଁ ନ ଯେ ମୋର କନ୍ୟାକେ ପ୍ୟାର ହେଇଯିବା? ଦେଖ, ଡାକୁଛେଁ। ଏ ନନୀର ବୁଆ, ଶୁନୁଛ କେଁ ରେ? ଏ ନନୀର ବୁଆ, ଶୁନୁଛ କେଁ? ଏ ଆସିତ ଗାରସୁଆ, କେନ ଅଛୁ ରେ? ତତେ ହେତକି ବେଲୁ ଡାକୁଛେଁ, ତୋର କାନେ କାଣା କୁକୁର ଡେସ୍ କରିଦେଲା ଯେ ତୁଇ ଶୁନି ନି ପାରୁଥାଇ? ତମର କପଡ଼ା କାଚୁଥିଲି ଗୋ, କାଲ ପାଲଟିଲାଟା। କାଲିରଟା କାଚି ନି ସାରବାର ତାଲି, ଆଜିରଟା କେନ୍ତା କରବୁ? ଗୋ, କେନ୍ତା ହେସ ଯେ କାଚମି ଯେ। ହଁ, ଯେ ଶୁନ ତ। କହ। ତତେ ଦେବାରର କନିଆ ଦେଖମି ବୋଲୁଛେ। ହେ, ଦେଖବା। ହଏ, ହଁ। ଦେଖ ତ, ଆମର ଯୁଡ଼ିକେ ପରେ ପାରବା। ଦେଖ, ରାଧା କୃଷ୍ଣ ବେ ଯୁଡ଼ି। ତୋରଟା ଦେଖ ତ, ଖେଡ଼ଖେଡ଼ାକେ ଖେଡ଼ଖେଡ଼ି ଓ ଦେବ ଦେଇଛେ ଭେଟ କରି, ଭେଟ କରି। ବୁଆ ଗୋ, ଘଇତାଟେ ଦେଇଛୁ ରେ ବୁଆ। ଦାଢ଼ି ଦେଖ ତ, ଗାଧି ଚିହିଁକି ଅଟକି ଯିବେ। ହଏ ରେ, ମୋର ଘଇତା ଦାଢ଼ି ହେଲେ ଅଛେ, ଆଉ ତୋର ଘଇତାଟା ଦେଖ ତ, ଏନ୍ତାଟା ରେ, ଏନ୍ତାଟା। ଶୁନ ତ, ମୋର ଘଇତା ପୁରା ଶକ୍ତିମାନ ବଲମାନ ହେ। ହେଁ? ହଁ। ଯେ ଶୁନ ତ, ଇହା ଜନା ପଡ଼ବା ଯେ ମୋର ଘଇତାକେ ତୁଇ 10 ଘୁମକା ପିଟି ଦେଖ, ମୁଇଁ ତୋର ଘଇତାକେ 10 ଘୁମକା ପିଟି ଦେଖମି। ଦେଖମା, ତୋର କେତେ ଦମ ଅଛେ ଯେ। ଆଗୋ, ବାବୁର ବୁଆ, ରେଡି? ପୁରା ମୁଇଁ ରେଡି ହେଇଯା, ମୋରଟା ପୁରା ଓକେ। ଗାରସୁଆ କେତେ ଡାକଲେ ଯାଉଛ, ରେଡି ହେଇଛେ, ରେଡି। ଆ ଦେ ମୋର୍ ଭେନ୍ତାକେ ପିଟ୍। ପିଟ, ପିଟ। କମ୍ ଅଛେ ବେଲେ। ହେ, ଦେଖ, ତାଜା ହେଇଗଲି। ଏ, ତୋର୍ ଭେନ୍ତାକେ ରେଡି କର ରେ, ରେଡି କର। ଆଗୋ ସକାଲେ ଏ ଗ୍ଲୁକୋଜ ହର୍ଲିକ୍ସ ଟିକେ ପିଇଛ ତ? ଏଟା କାଣା, ମୁଇଁ ସବୁ ପିଇକିରି ଆଇଛେଁ। ହେଲେ ପୁରା ରେଡି ହେଲ? ପୁରା ରେଡି ହେଲି, ପୁରା ମୋଟା ଓକେ ବୋଇଲି କହିଲି ପୁରା। ଆଗୋ ଓକେ, ଆମର ଭେନ୍ତା ଓକେ। ଆ, ପାଖକେ ଆ। ଏ ବୁଆ ଗୋ, ମରିଗଲି ରେ ବୁଆ। ଏ ଭେନ୍ତା, ଭେନ୍ତା ରେ, ଭେନ୍ତା। ମୁଦାର ଗାଁର ଛୁଆ, ରେଡି ହେ ବୋଇଲୁ, ଏ ଏକେ ବିଧେ କେ ହେଲେ ମତେ ବିଧବା କରିଦେ ତୁ। ଆରେ ଏ ମେହେଜି। ଆଗୋ ଆମ୍ବୁଲାନ୍ସ କେ ହେଲେ ଫୋନ କର। 108। ଏ, ହେଟା ତୋର୍ ଥି ବି ଲାଗବା, ରିଚାର୍ଜ ନି ଥିଲେ ବି 108 କେ ଲାଗସି। ଚିହ୍ନଲୁ ତ ମୁଇଁ କେନ୍ତା ମେହେଜି ଯେ? ଏଠେନୁ ଯଦି ଲାଗଲୁ ବୋଇଲେ କି ନି, ତୋର୍ ଛଣା।